ஆண்டவரே இந்த சத்திய கீதம் நிகழ்ச்சியின் மூலமாக ஆண்டவரே சுவிசேஷத்தை சொல்ல, ஆண்டுடைய வார்த்தையை சொல்ல கத்தர் கொடுத்திருக்கிற கிருபைக்காக உமக்கு நாங்கள் நன்றி செலுத்துகிறோம். இந்த நாளுக்குரியதான ஆண்டவரே இந்த நிகழ்ச்சிகளை ஆண்டவரே ஆராதனையில தேவநாம மகிமைப்படட்டும். ஆண்டவரே கத்தாவே உமக்கு ஸ்தோத்திரம். கர்த்தரை ஆண்டவரே வார்த்தையை கேட்கும் போது உண்மையாகவே அது கேட்களுக்கு ஆசீர்வாதமா இருக்கட்டும். தம்முடைய தாசலை கர்த்தர் வல்லமையாய் பயன்படுத்துங்க. ஆண்டவரே உமக்கு ஸ்தோத்திரம். இப்படிப்பட்டதான நிகழ்ச்சிகளை கொண்டு வருகிறதான இந்த லிவிங் ஃபாதர் டிவி ஆண்டவரே இந்த குரூப்பில் கர்த்தரை ஆசீர்வதிக்கும்படி நாங்கள் வேண்டிக் கொள்கிறோம். இந்த வேலையை பரிசுத்த ஆவியானவருடைய கரங்களில் ஒப்புக் கொடுக்கிறோம். கர்த்தர் பொறுப்படுத்தி நடத்துவீராக. இயேசுவின் நாமத்தில் ஜெபிக்கிறோம் நல்ல பிதாவே, ஆமேன் ஆமேன். கர்த்தர் நல்லவர். சார், இந்த சத்திய கீதம் நிகழ்ச்சிக்கு உங்களை அன்போடு கூட வாழ்த்தி வரவேற்கிறோம். இந்த நாள்ல நீங்க மத்தியிலே வந்திருப்பது மிகுந்த சந்தோஷம். அல்லேலூயா. கர்த்தர் நல்லவர். பாஸ்டர், இந்த பகுதியில எப்பவுமே மற்ற இடங்கள்ல ஊழியம் செய்யறதுக்கும் இந்த மாதிரி மலை பகுதியில் இந்த மாதிரி ஊழியங்களில் நிறைய வித்தியாசம் இருக்கும், நல்ல அனுபவங்கள் இருக்கும். அதனால இந்த நிகழ்ச்சிக்கு ஆராதனைக்கு செல்வதற்கு முன்பதாக உங்கள் பகுதியில் இருந்த ஊழியத்தை குறித்து ஒரு 5 நிமிடம் நேயர்களுக்காக நீங்க சொன்னீங்கன்னா அது எங்களுக்கு மிகவும் பிரயோஜனமாக இருக்கும். நாங்களும் அறிந்து கொண்டு ஜெபிப்பதற்கும் இருக்கும். ஒரு 5 நிமிடம் உங்களுடைய அந்த பகுதியில் ஊழியத்தை குறித்தான ஒரு சிறிய உங்களுடைய அனுபவங்களை எங்களோட கூட பகிர்ந்து கொள்ளும்படி உங்களை அன்போடு கூட கேட்டுக்கொள்கிறேன் பாஸ்டர். ஆண்டவராகிய இயேசு கிறிஸ்துவின் நாமத்தினாலே இந்த அருமையான இந்த மாலை நேரத்திலே லிவிங் ஃபாதர் டிவி ஒருங்கிணைப்பாளர்கள் மற்றும் ஒவ்வொருவருக்கும் உள்ளத்தின் ஆழத்திலிருந்து நன்றிகளை நான் ஏறெடுக்கிறேன். ஒருவேளை இந்த நாளிலே ஆண்டவர் கொடுத்த இந்த மிகப்பெரிய வாய்ப்பு எண்ணி அதிகமாக ஆண்டவரை நான் ஸ்தோத்திரிக்கிறேன். கர்த்தர் நல்லவர். அவருடைய கிருபை நம்மோடு கூட இருக்கிறது. இதோ இந்த நாளில கூட நீலகிரி பகுதியிலே உதகையிலே நாங்கள் ஊழியம் செய்து கொண்டிருக்கிறோம். அநேக இடங்களிலே மலைவாழ் மக்கள், வடகா இன மக்கள் வாழுகிற இந்த இடத்திலே நாங்கள் கர்த்தருக்கென்று ஊழியம் செய்து கொண்டிருக்கிறோம். உதகையிலே சிஎஸ்ஐ வெஸ்ட் ஆலயம் பகுதியிலே நான் ஆயராக பணிபுரிந்து கொண்டிருக்கிறேன். என்னோடு இணைந்து ஊழியம் செய்கிற அருமையான தாசர் ஜோயல் ஜெகநாதன் அவர்களும் இதே ஊட்டி பகுதியை சேர்ந்தவர்கள். இந்த நாளிலே நாங்கள் இணைந்து இந்த பணிகளை இந்த இடங்களிலே நாம் செய்து வருகிறோம். ஒருவேளை நிகழ்ச்சிக்கு போவதற்கு முன்பதாக இந்த இடத்தை பற்றியும் ஜனங்களை குறித்தும் உங்களோடு கூட சில காரியங்களை பகிர்ந்து கொள்ள நான் விரும்புகிறேன். நாங்கள் வடகா இனத்தை சார்ந்த மக்கள், பூர்வக்குடியாய் இருக்கக்கூடிய வடகா இன மக்கள் நீலகிரியிலே வாசம் பண்ணுகிற மக்களாக இருக்கிறோம். அநேக ஆண்டு காலங்களாக நீலகிரி மலை பகுதியிலே கிராமங்களிலே அட்டி என்று சொல்லப்படுகிற பகுதியிலே கூட்டமாக குழுவாக இணைந்த குடும்பங்களாக நாங்கள் ஆங்காங்கு வாழ நாங்கள் பழகின மக்கள். இன்று கால சூழ்நிலை சற்று மாறி அநேக ஜனங்கள் படித்து அந்த கிராமத்தை விட்டு வெளியே வந்து இன்று பல இடங்களிலே சிதறி ஆங்காங்கு இன்று பல பொறுப்பான பணிகளிலே இருப்பதையும் நாம் அறிகிறோம். ஆனால் நாங்கள் இந்த கிராமத்தில அட்டி என்று சொல்லப்படுகிற இந்த குக்கிராமத்திலே நாங்கள் வாழ்ந்தவர்களாக எங்களுடைய கலாச்சாரத்தை நாங்கள் பின்பற்றி வருகிற மக்களாக இன்றும் நாங்கள் இருந்து கொண்டே இருக்கிறோம். ஆதி காலத்தில் எங்கள் மூதாதையர்கள் பல இயற்கை வழிபாடுகளை அவர்கள் வழிபட்ட ஒரு சூழ்நிலை பார்க்கிறோம். ஆவி வணக்கங்கள் இருந்தது, சிலை வணக்கங்கள் இருந்தது. இப்படிப்பட்ட நிலையிலிருந்து என்றோ மிஷினரிகள் இந்த இடத்தை தேடி வந்து நற்செய்தி அறிவித்தது நிமித்தமாக இயேசு கிறிஸ்துவை சொந்த இரட்சகராக ஏற்றுக்கொண்டு அந்த இடத்தை விட்டு அந்த குடும்பங்களை விட்டு துரத்தப்பட்டு ஆங்காங்கு சிதறடிக்கப்பட்டு ஒரு இடத்துல வந்து சேர்ந்த மக்கள் தான் நாங்கள். இயேசுவே எங்களுக்கு போதும் என்று சொல்லி உறவையும் எல்லாவற்றையும் விட்டு, சொத்துக்களை விட்டு, எல்லா உறவுகளை நாங்கள் துறந்து எங்கள் மூதாதையர்கள் செய்த அர்ப்பணிப்பினுடைய பிரதிபலன் தான் இன்று அநேக இடங்களிலே வடகா கிறிஸ்தவர்கள் இன்று இயேசுவுக்கு சாட்சியாய் இருந்து கொண்டிருக்கிறார்கள். இன்று அநேக மக்கள் ஊழியத்திற்கு தங்களை அர்ப்பணித்து மலைவாழ் மக்களாய் இருக்கக்கூடிய எங்களுடைய சந்ததியில் இருந்து ஊழியம் செய்யும்படியாய் ஆண்டவர் அடைத்திருக்கிறார், ஆண்டவர் பயன்படுத்தி வருகிறார்.
எங்களுக்கென்று தனி கலாச்சாரம் உண்டு, எங்களுக்கென்று தனி ஒரு பாஷை உண்டு. ஆனால் அந்த பாஷைக்கு எழுத்து இல்லை, வெறும் மொழிதான். நாங்கள் பேசும்போது புரிந்து கொள்வோம், அதற்கான எழுத்துக்கள் இல்லை. தமிழில் தான் நாங்கள் எழுதி அந்த எங்களுடைய மொழியை நாங்கள் புரிந்து கொள்ள முடியும். ஆனால் அந்த மொழியிலேயே திருமறையும் எழுதப்பட்டிருக்கிறது, அநேக பாடல்கள் எழுதப்பட்டிருக்கிறது, அநேக கிராமங்களிலே நற்செய்தியும் இன்று படகா மொழியிலேயே நாங்கள் அறிவிக்கக்கூடிய ஒரு நிலையில இருக்கிறோம். ஆனால் ஆண்டவர் நல்லவர். அநேக இடங்களிலே இன்று மிகப்பெரிய அறுவடையை செய்து வருகிறார். அநேக மக்கள் இயேசுவை ஏற்றுக்கொண்டவர்களாக இன்று படகா இன மக்கள் ஆங்காங்கு கர்த்தருக்கென்று பணி செய்து அநேக மக்கள் முழுநேர ஊழியர்களாக வந்திருக்கிறார்கள். தொடர்ந்து உங்களோடு கூட நான் கேட்டுக்கொள்கிற காரியம், எங்களுக்காக செவியுங்கள், எங்களுடைய எதிர்காலங்களுக்காக நீங்கள் செவியுங்கள், எங்களுடைய ஆவிக்குரிய வாழ்க்கைக்காய் செவியுங்கள். இன்னும் சந்திக்கப்பட முடியாதபடி அநேக கிராமங்கள் இருக்கிறது. இன்றும் நாங்களே எங்கள் படகா கிராமங்களுக்கு போய் கால் வைக்க முடியாத ஒரு நிலையில நாங்களும் தள்ளப்பட்டிருக்கிறோம். எனவே அந்த சந்திக்கப்படாத கிராமங்கள் சந்திக்கப்பட வேண்டும். இன்று கிறிஸ்துவை ஏற்றுக்கொள்ள முடியாதபடி இருக்க தடைகள் மாற நீங்கள் ஜெபித்துக் கொள்ளுங்கள். புதிய ஊழியர்களை எழுப்ப வேண்டும், நற்செய்தி அறிவிக்கப்பட வேண்டும். இன்னும் அநேக மக்கள் இயேசுவை இரட்சகராக ஏற்றுக்கொள்ள வேண்டும். இதற்காக நீங்கள் ஜெபிக்கும்படியாய் உங்களை அன்போடு கூட நான் கேட்டுக்கொள்கிறேன். நிச்சயமாய் கர்த்தருடைய ஆசீர்வாதம் இந்த மறைவாழ் மக்களாய் இருக்கக்கூடிய படகா ஜனங்களோடு இருக்கும் என்று நான் நம்புகிறேன். தொடர்ந்து உங்கள் ஜெபங்களிலே எங்களை நினைத்துக் கொள்ளுங்கள். இந்த நாளில கூட ஒரு மணி நேரம் சற்று நேரம் ஆராதிக்க நாம் கூட கூடி வந்திருக்கிறோம். சில பாடல்களை பாடி ஆண்டவரை ஆராதிப்போம். அழகான பாடல்கள் படகா மொழியில எழுதப்பட்ட பாடல்கள் இருக்கிறது. இந்த படகா மொழியிலே கர்த்தருடைய செய்தியை நாம் கேட்க போகிறோம். தமிழிலும் உங்களோடு கூட நான் பகிர்ந்து கொள்வேன். இப்படிப்பட்ட சூழ்நிலையிலே இந்த நாளின் ஊழியர்களுக்காக ஜெபிங்கள். கர்த்தர் மகிமையான காரியங்களை செய்வார் என்று விசுவாசிக்கிறேன். இந்த வாய்ப்பை கொடுத்த ஒவ்வொருவருக்கும் ஆண்டவராகிய இயேசு கிறிஸ்துவின் நாமத்திலே வாழ்த்துக்களையும் நன்றிகளையும் தெரிவிக்கிறேன். ஒரு சின்ன ஜெபம் பண்ணிட்டு நாம் இந்த நிகழ்ச்சிக்குள்ளாக நாம் கடந்து செல்வோம். கவத்தும்பிதா எங்க உள்ள ದೇವರೇ, ಈ ಸಂದತ್ತು ಜಾಮಗಾಯಿ ನಿಂಗೆ ಸ್ತೋತ್ರ ಏನಪ್ಪ. ಈ ಜಾಮದೋಗ ಕೂಡ ಈ ಲಿವಿಂಗ್ ಫಾದರ್ ಟಿವಿ ಮೂಲಕ ಅನೇಕ ಜನವ ಸಂಧಿಸುವಂಗ நீ ಮಾಡಿದ್ದ ದೊಡ್ಡ கிருபைகாய் ಸ್ತೋತ್ರ ಏನಪ್ಪ. இது இந்த நாளை நீரங்களுக்கு தந்திரப்பா. இந்த நாளிலே இந்த லிவிங் ஃபாதர் டிவி மூலமாக அநேக ஜனங்களுக்கு நற்செய்தி அறிவிக்க நீ தந்த வாய்ப்புக்காக உம்மை துதிக்கிறப்பா. இந்த நேரத்திலே படகா மக்களுக்காக ஜெபிக்கலாம். ஆங்காங்க சிதறி இருக்கக்கூடிய மலைவாழ் மக்களுக்காக நாங்கள் ஜெபிக்கிறப்பா. எல்லாரும் சந்திக்கப்பட கிருபை செய்யும். இந்த நாளினுடைய இந்த டிவி நிகழ்ச்சியை நீர் ஆசீர்வதிக்க வேண்டுமா என்றோம். ದೇವರೇ, ನಿನ್ನ ಕೃಪೆ ಈ ಜಾಮದೋಗ ಎಂಗಗ ಬೇಕಪ್ಪ. ನಿನ್ನ ಪ್ರಸನ್ನವ ಈ ಜಾಮದೋಗ ನೀ ಎಂಗಗ ತಪ್ಪುದು ಅಂತ ಕೇಳ್ತೀನಪ್ಪ. ನಂಗ ಆಡುವ ರಾಗ எங்க செய்தி பிரசங்க எல்லாரும் நீ மகிமைப்படும். ஏதோ ಒಂದು ಆತ್ಮ ಮುಟ್ಟಿಲಿ ಅದ್ಭುತ ಮಾಡಿರಪ್ಪ. ಈ ಜಾಮದೋಗ எங்க தேடி ಬಂದ ದೇವರು நீ ದೊಡ್ಡ ಕೆಲಸ நீங்கிದ್ರೆ நீங்க நம்புறோம். துதிக்கான மகிமை உமக்கே நாங்கள் செலுத்துகிறோம். இந்த நேரத்தை முற்றிலுமாய் பொறுப்படுத்திக் கொள்ளும். இயேசுவின் மூலம் ஜெபங்கள் நல்ல பிதாவே, ஆமென், ஆமென். இந்த நாளில கூட சில நிமிடங்கள் நாம் பாடல் பாடி ஆண்டவரை மகிமைப்படுத்தும்படியாய் நாம் கூடி வந்திருக்கிறோம். நம்ம மத்தியில இருக்கிற சகோதரர் ஜோயல் அவர்கள் சிறந்த ஒரு பாடகர். இந்த நாளிலே அந்த பாடலை நம்மோடு கூட அவர் பாடி நம்மை ஜெபத்திலே வழிநடத்துவார். ஜெபத்தோடு நாம் காத்திருப்போம். கர்த்தர் மகிமையான காரியங்களை இந்த வேளையிலே நம்மோடு கூட செய்வார். ಇಲ್ಲಿ ಕೂಡಿ ಬಾ ಎಲ್ಲಾಗೂ ಯೇಸು ಸ್ವಾಮಿ ನಾಮದಲ್ಲಿ ನಿಂಗವ சேவரு அசலிந்தேகி நான் இந்த நாளில கூட நாம் சில பாடல்களை பாடுவோம். ಹೊಸ ಕಥೆ ಆಡಿನೇ ಒಳ್ಳೆಯ ದೇವರುಗ ಒಳ್ಳಿತ್ತು ಮಾಡಿದ ಯೇಸು ರಾಜಾದಿ ರಾಜಾಗ ಎಂಬ ಒಂದು ಒಳ್ಳೆಯ ಒಂದು ಕಥೆ ನಂಗೆ ಹಾಡುವ ಯೇಸು ಸ್ವಾಮಿ ಮಹಿಮೆ ಪಡಿ. ಈ ಪಾಠ ಹಾಡದವಕ್ಕ ಎನ್ನ ಕೂಡ ಸೇದು ಆಗಿದೆ. ಸಂತೋಷದಿಂದ ಆಡುವ ಹೊಸ ಕಥೆ ಆಡುವ ಯೇಸು ಹೊಸ ಕಥೆ ಆಡುವ
ಸ್ವಾಮಿಗೆ ಹೊಸ ತಲೆಗೆ ಆಗಿ ಈಗ ಕಷ್ಟ ಹೆಸರು ಸರಿ ಕಾಲದಲ್ಲಿ ನಾವು ಎಷ್ಟೋ ದೇವರ ಕಲೆಯುವಾಗ ಎಲ್ಲವನ್ನ ಜಯಿಸಿದ್ರು. ದೇವಾದ ನೆನಪಡಿಸಲು ನೀವು ಮಾಡಿದ್ದೀರಿ. ಒಳ್ಳೆಯ ದೇವರುಗ ಒಳ್ಳಿತು ಮಾಡಿದ ಯೇಸು ರಾಜಾದಿ ರಾಜ, ಯೇಸು ರಾಜಾದಿ ರಾಜ, ಹೊಸ ಕಲೆಯಾಗಿ ಒಳ್ಳೆಯ ದೇವರುಗ ಒಳ್ಳಿತು ಮಾಡಿದ ಯೇಸು ರಾಜಾದಿ ರಾಜ, ಯೇಸು ರಾಜಾದಿ ರಾಜ. ಲಾಲೆ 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 ಲೈಲೋ ಲೈಲೋ ಲೀಲೋ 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 ಲಾಲೆ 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 ಲೈಲೋ ಲೈಲೋ ಲೀಲೋ ಲೀಲೋ ಲೀಲೋ. ಮನಸ್ಸು ಮಾರಾದಮ ಮನಸ್ಸೆನ ಮನಸ್ಸು ಮಾರಾದಮ ಮನಸ್ಸೆನ ಉತ್ಸವನು ಕಾದು ಉತ್ಸವನು ಕಾದು ಒಳ್ಳೆಯ ದೇವರುಗ ಒಳ್ಳಿತು ಮಾಡಿದ ಯೇಸು ರಾಜಾದಿ ರಾಜ, ಯೇಸು ರಾಜಾದಿ ರಾಜ. ತನ್ನ ಉಸಿರು ಕೊಟ್ಟು ಎಲ್ಲ ನೆರವೇರಿಸಿದ ಅವರಿಗೆ ಒಬ್ಬನಾಗಿ ಎಂದೆಂದೂ ಕಾಣುವ ಯೇಸು ತನ್ನ ಉಸಿರವೇ ಕೊಟ್ಟು ತನ್ನ ರಕ್ತವೇ ಸುರಿಸಿ ನನ್ನ ಆತ್ಮ ಈಗ ಬೆಳಗಿಸಿದ ನನ್ನ ಅವ್ವೇ ಯೇಸು ಸ್ವಾಮಿ, ನನ್ನ ಅಪ್ಪ ಯೇಸು ಸ್ವಾಮಿ, ನನ್ನ ದೇವರ ನೆನಪುದಾಡು ಮನಸ್ಸು ಮಾರಾದವ ತನ್ನ ಉಸಿರ ಕೊಟ್ಟು ನನ್ನ ಬೆಲೆಗೆ ಇಳಿಸಿದವ ಒಳ್ಳೆಯ ಅವ್ವಯ್ಯಪ್ಪನಾಗಿ ಜಗವ ಕಾತಮ್ಮ ಎಂಬ ಒಂದು ಹಾಡನ್ನು ಅಲ್ಲ ಹಾಡಿ ಯೇಸುವೇ ನೀತಾ ಇಲ್ಲ ನೀತಾ ನಾವು ಸ್ವಾಮಿ ನನ್ನ ಒಳ್ಳೆಯ ಕಾರ್ಯವನ್ನು ಮಾಡಿ ತನ್ನ ಉಸಾರ ಕೊಟ್ಟು ಇನ್ನ ಬೆಳಗಾಗಿಸಿದಮ್ಮ, ತನ್ನ ಉಸಾರ ಕೊಟ್ಟು ಇನ್ನ ಬೆಳಗಾಗಿಸಿದಮ್ಮ, ಅವ್ವೆಯಪ್ಪನಾಗಿ ಎಲ್ಲ ಎಂದೆಂದು ನಡೆಸುವಮ್ಮ, ಅವ್ವೆಯಪ್ಪನಾಗಿ ಎಲ್ಲ ಎಂದೆಂದು ನಡೆಸುವಮ್ಮ. ಎಲ್ಲರೂ ಮಾಡಿವಿ. ಹೊಸ ಕಥೆಯಾಗಿದೆ ಒಳ್ಳೆಯ ದೇವರುಗ ಒಳ್ಳಿತು ಮಾಡಿದ ಯೇಸು ರಾಜಾದಿ ರಾಜ, ಯೇಸು ರಾಜಾದಿ ರಾಜ. ಸಮಾಧಾನ ತಂದ ದೇವರುಗ ಸ್ವಲ್ಪ ನೀನು ನಂಬಿದ ಮೇಲೆ ಎನ್ನ ಯೇಸುವು ಕಷ್ಟ ಬಂದರಿಯೋ ಅಲ್ಲ ಸಮಾಧಾನ ಹೋಗ್ಲಪ್ಪ. ನೀನು ಸ್ತುತಿಸಿ ಕೊಂಡಾಡಿನಪ್ಪ, ನಿನಗೆ ಸಮಾಧಾನದ ದೇವರು ದೇವರೇ ಸಮಾಧಾನ. ಈಗ ದೇಶದಲ್ಲಿ ಯೇಸುವು ಕಷ್ಟ ಆದ ಸ್ವಾಮಿ, ಈ ಸಮಯ ಅಪ್ಪ ಎನ್ನ ಸಮಾಧಾನದ ಪಕ್ಕದ ಹೇಗೆ ಇದನ್ನು ನೋಡಿ ತೋರಿಸಿ ಸಮಾಧಾನ ಸಮಾಧಾನ ತಂದದುಗ ನಾ ಸಂತೋಷದೋ ಹಾಡಿ, ಸಮಾಧಾನ ತಂದದುಗ
ನಾ ಸಂತೋಷದೋ ಹಾಡಿದೆ ಮರಕಲ ತೀರಿಸಿ ಅಂಗಾರದೋ ಹಾಡಿದೆ ಮರಕಲ ತೀರಿಸಿದ ಅಂಗಾರದೋ ಹಾಡಿದೆ ಹೊಸ ಕಥೆಯ ಹಾಡಿದೆ ಒಳ್ಳೆಯ ದೇವರುಡ ಉಳಿತು ಮಾಡಿದ ಯೇಸು ರಾಜಾದಿ ರಾಜ ಹೊಸ ಕಥೆಯ ಹಾಡಿದೆ ಒಳ್ಳೆಯ ದೇವರುಡ ಉಳಿತು ಮಾಡಿದ ಯೇಸು ರಾಜಾದಿ ರಾಜ ಯೇಸು ರಾಜಾದಿ ರಾಜ ಲಾಲೆ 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 ಲೈಲೋ ಲೈಲೋ ಲಿಲೋ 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 ಲಾಲೆ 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 ಲೈಲೋ ಲೈಲೋ ಲಿಲೋ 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 ಓ ಹಲ್ಲೆಲೂಯಾ ಎಂದು ಆನಂದದೋ ಹೇಗಿದೆ ಸ್ತುತಿಗೆ ಹೇಗಿದೆ ನಿನ್ನ ಸ್ತೋತ್ರವ ಮಾಡಿದೆ ನನ್ನ ಹಲ್ಲೆಲೂಯಾ ಪರಲೋಕದಲ್ಲಿ ಹಲ್ಲೆಲೂಯಾ ಅಂತ ಪಾಡಿಯಾರಮ್ಮ ನನಗೂ ಈಗ ಎಲ್ಲ ಸಂತೋಷ ಹಲ್ಲೆಲೂಯಾ ಹೇಳುವ ಸ್ವಾಮಿಗ ಮಹಿಮೆ ಇಟ್ಟಿವಪ್ಪ ಸ್ವಾಮಿ ನನಗೆ ಆನಂದ ಸ್ವಾಮಿ ನನಗೆ ಸಮಾಧಾನ ಹಲ್ಲೆಲೂಯಾ ಎಂದು ಆನಂದದೋ ಹಲ್ಲೆಲೂಯಾ ಎಂದು ಆನಂದದೋಡೆಗಿದೆ ಹಲ್ಲೆಲೂಯಾ ಎಂದು ಆನಂದದೋಡೆಗಿದೆ ಸ್ತುತಿಯ ಹೇಳಿದೆ ಸ್ತುತಿಯ ಮಾಡಿದೆ ಸ್ತುತಿಯ ಹೇಳಿದೆ ಸ್ತುತಿಯ ಮಾಡಿದೆ ಹೊಸ ಕಥೆಯ ಹಾಡಿದೆ ಒಳ್ಳೆಯ ದೇವರುಡ ಉಳಿತು ಮಾಡಿದ ಯೇಸು ರಾಜಾದಿ ರಾಜ ಯೇಸು ರಾಜಾದಿ ರಾಜ ಹೊಸ ಕಥೆಯ ಹಾಡಿದೆ ಒಳ್ಳೆಯ ದೇವರುಡ ಉಳಿತು ಮಾಡಿದ ಯೇಸು ರಾಜಾದಿ ರಾಜ ಲಾಲೆ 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 ಲೈಲೋ ಲೈಲೋ ಲಿಲೋ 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 ಲಾಲೆ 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 ಲೈಲೋ ಲೈಲೋ ಲಿಲೋ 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 ಓ ಹಾಡಿದೆ ಒಳ್ಳೆಯ ದೇವರುಡ ಉಳಿತು ಮಾಡಿದ ಯೇಸು ರಾಜಾದಿ ರಾಜ ಯೇಸು ರಾಜಾದಿ ರಾಜ ಯೇಸು ರಾಜಾದಿ ರಾಜ ಯೇಸು ராஜா என்ன வாழ்க்கையோட இது ஒழித்து மாட்டியா ஸ்தோத்திரத்தையும் துதியையும் கொண்டாடினோம் தேவஜனங்களே இத கூட மகிமை ತುಂಬಿದ ದೇವರ ಒಂದು ನಡೆಯ ನಮಗೆ ಸೋಮಿಗಾಗಿ ಆಗುವ ಮಹಿಮೆ ತುಂಬಿದ ದೇವರು ಮನಸ್ಸಾರದಿಂದ ಸ್ತುತಿಸುವ ಕೊಂಡಾಡುವ ತುಂಬಿದ ದೇವರುಡ ಮನಸ್ಸು ತುಂಬಿ ಕಲೆಯಾಡಿದೆ ಮಹಿಮೆ ತುಂಬಿದ ದೇವರುಡ ಮನಸ್ಸು ತುಂಬಿ ಕಲೆಯಾಡಿದೆ ಸ್ತುತಿಯಾಯೇ ಸ್ತೋತ್ರ ಮಾಡಿ ಸ್ತುತಿಯಾಯೇ ಸ್ತೋತ್ರ ಮಾಡಿ ನಿನ್ನ ನಾಮವ ಕೊಂಡಾಡಿದೆ ನಿನ್ನ ನಾಮವ ಕೊಂಡಾಡಿದೆ ಮಹಿಮೆ ತುಂಬಿದ ದೇವರುಡ ಮನಸ್ಸು ತುಂಬಿ ಕಲೆಯಾಡಿದೆ
ಆವಿಯಾಗಿರುವ ದೇವರು, ಎಲ್ಲ ಆಂಡು ನಡೆಸುವ ದೇವರು, ಮಾತು ಆಗಿರುವ ದೇವರು, ಸತ್ಯದ ಮಾತ ಅಂತ ದೇವರು. ಆ ದೇವರನ್ನ ಆದಿಯಾಗಿ ಇದ್ದ ದೇವರೇ, ಆಂಡು ನಡೆಸುವ ಎಂದ ದೇವರೇ, ಆದಿಯಾಗಿ ಇದ್ದ ದೇವರೇ, ಆಂಡು ನಡೆಸುವ ಎಂದ ದೇವರೇ, ಮಾತೃವಾಗಿ ಇಬ್ಬ ದೇವರೇ, ಮಾತೃವಾಗಿ ಇಬ್ಬ ದೇವರೇ, ಸತ್ಯದ ಮಾತ ತಂದ ದೇವರೇ, ಸತ್ಯದ ಮಾತ ತಂದ ದೇವರೇ, ಮಹಿಮೆ ತುಂಬಿದ ದೇವರುಗ, ಮನಸ್ಸು ತುಂಬಿ ಕಥೆಯಾಡಿದೆಯೋ, ಮಹಿಮೆ ತುಂಬಿದ ದೇವರುಗ, ಮನಸ್ಸು ತುಂಬಿ ಕಥೆಯಾಡಿದೆಯೋ, ಸ್ತುತಿಯಾಯೇ ಸ್ತೋತ್ರ ಮಾಡಿ, ಸ್ತುತಿಯಾಯೇ ಸ್ತೋತ್ರ ಮಾಡಿ, ನಿನ್ನ ನಾಮವ ಕೊಂಡಾಡಿನಯೋ, ನಿನ್ನ ನಾಮವ ಕೊಂಡಾಡಿನಯೋ, ಮಹಿಮೆ ತುಂಬಿದ ದೇವರುಗ, ಮನಸ್ಸು ತುಂಬಿ ಕಥೆಯಾಡಿನಯೋ, ಮಹಿಮೆ ತುಂಬಿದ ದೇವರುಗ, ಮನಸ್ಸು ತುಂಬಿ ಕಥೆಯಾಡಿನಯೋ. ದೊಡ್ಡವನಾಗಿ ದೇವರೇ, ದೊಡ್ಡ ಕೆಲಸವ ಈಗ ದೇವರೇ, ಮನಸ್ಸುವ ಜಾಮನು ಒಬ್ಬ ದೇವರೇ, ಒತ್ತಾಸೆ ಮಾಡುವ ಎಂಗ ದೇವರೇ. ಅಪ್ಪ, ಕಷ್ಟ ಸಮಯದೊಳಗೆ ಅಪ್ಪ ನೀನು ಕೊಡಿಸುವಾಗ, ನೀನು ಕೊಡಿಸಿದ ಸಮಯದೊಳಗೆ ಏನಾಗಿದೆ ನಿನ್ನ ಪಕ್ಕ ಬಂದ್ರೆ, ಒಂದು ಅಪ್ಪನಾಗಿ ಒಂದು ಅಮ್ಮವಾಗಿ ದೇವರೇ, ಸ್ವಾಮಿ ದೇವರೇ, ತವ ಮಾಡಿ ದೇವರಿಗೆ ಯೇಸುವೇ, ಈ ಸಮಯದಲ್ಲಿ ಈ ವೇಳೆಯಲ್ಲಿ ಎಂದ ಪಾಠ ಕೇಳ್ತು ನೋಡು, ಎಂದ ಆರಾಧನೆ ಕೇಳ್ತು ನೋಡು, ನಿನಗೆ ಮಹಿಮೆ ಆಗಲಿ. ದೊಡ್ಡವನಾಗಿ ಬಂದೇವರೇ, ದೊಡ್ಡ ಕೆಲಸ ಬಗ್ಗೆ ಬಂದೇವರೇ, ಹೊರಸುವ ಚಾಮನು ಒಬ್ಬ ದೇವರೇ, ಒಟ್ಟಾಸೆ ಮಾಡುವ ಇಂದ ದೇವರೇ, ದೊಡ್ಡವನಾಗಿ ದೇವರೇ, ದೊಡ್ಡ ಕೆಲಸವ ಈಗ ದೇವರೇ, ಓ ದೊಡ್ಡವನಾಗಿ ದೇವರೇ, ದೊಡ್ಡ ಕೆಲಸವ ಜೀವ ದೇವರೇ, ಕೊರಸುವ ಚಾಮದು ಪಪ್ಪ ದೇವರೇ, ಕೊರಸುವ ಚಾಮದು ಪಪ್ಪ ದೇವರೇ, ಒತ್ತಾಸೆ ಮಾಡುವ ಇಂದ ದೇವರೇ, ಒತ್ತಾಸೆ ಮಾಡುವ ಇಂದ ದೇವರೇ, ಮಹಿಮೆ ತುಂಬಿದ ದೇವರುಗ, ಮನಸ್ಸು ತುಂಬಿ ಕಥೆಯಾಡಿದೆಯೋ, ಮಹಿಮೆ ತುಂಬಿದ ದೇವರುಗ, ಮನಸ್ಸು ತುಂಬಿ ಕಥೆಯಾಡಿದೆಯೋ, ತುದಿಯಾಯೇ ಸ್ತೋತ್ರ ಮಾಡಿ, ತುದಿಯಾಯೇ ಸ್ತೋತ್ರ ಮಾಡಿ, ನಿನ್ನ ನಾಮವ ಕೊಂಡಾಡಿದೆಯೋ, ನಿನ್ನ ನಾಮವ ಕೊಂಡಾಡಿದೆಯೋ. ತುದಿಯ ನಡುವೆ ಇಪ್ಪ ದೇವರೇ, ನಂಗೈಲಿ ಸ್ತೋತ್ರ ಮಾಡಿದ್ದೋ, ಈ ಸಮಯದೊಳಗೆ ಸ್ವಾಮಿ ನನಗೆ ಕೊಡ್ತಾ ಇದ್ದಾನೆ. ಎಲ್ಲಿ ಅಪ್ಪ ಎಸಪ್ಪ ನನ್ನ ಸ್ವಾಮಿ ನೋಡಿ ಸುಡಿಸಿರುವ ಅಪ್ಪ ಇದ್ದನೇ ತನ್ನ ಮಾತುಗಳನ್ನು ಬರೆದಿದ್ದಾನೆ. ಎಸಪ್ಪ ನಿನ್ನ ಸುಡಿಸುವ ಇವನು ತೋಳನ್ನು ಇಬ್ಬರಿಗಾಗಿ ಸ್ತೋತ್ರ ಅಂತೆಗೆ ಮಾಡುವುದು. ಸ್ತುತಿಯ ನಡುವೆ ಇಪ್ಪ ದೇವರೇ, ದೇವರೇ, ಸ್ತುತಿಯ ನಡುವೆ ಇಪ್ಪ ದೇವರೇ, ದೇವರೇ, ಆದಿಯು ಅಂಗವು ಇಲ್ಲದ ದೇವರೇ, ಆದಿಯು ಅಂಗವು ಇಲ್ಲದ ದೇವರೇ, ಕಥೆಯಾಡಿದೆಯೋ, ಮಹಿಮೆ ತುಂಬಿದ ದೇವರುಗ, ಮಹಿಮೆ
கருணைக்காரனாக கருணை चुकारा ना देगा कल्लू ने चुकारा ना देगा दूरी बंदेगा दूरी बंदेगा लगाई आदाय लगाई ಒಳ್ಳೆಯ ದಾರಿಯ ಹೋದೆಯನ್ನ ಒಳ್ಳೆಯ ದಾರಿಗೆ ಸ್ವಾಮಿ ಒಳ್ಳಾದ ಕಾರ್ಯ ಹೋದೆಯನ್ನ ತುಳ್ಕೊಂಡಿದ್ದ ಸ್ವಾಮಿ ಎನ್ನುವ ತಿರುಗಿಸಿದ್ರು ಕಳ್ಳ ಮಾಡ್ತಾ ಎನ್ನುವ ತಿರುಗಿಸಿದ್ರು ಎದ್ದೆದ್ದಿಯೋ ಜೀವಿಸಿದ್ರು ಎನ್ನುವ ತಿರುಗಿಸಿದ್ರು ಸ್ವಾಮಿ ಎಷ್ಟೋ ಚೆನ್ನಾಗಿ ನನ್ನ ವಾಕ್ಯತೆಯೋ ಅದ ಯೇಸು ಸ್ವಾಮಿ ನೋಡಿದ ಒಡನೆ ಯೇಸು ಸ್ವಾಮಿ ಎನ್ನವ ನೋಡಿದ ಎನ್ನವ ಎಲ್ಲ ಉಲ್ಲಾದ ತಾರಿಯೋದಯನ್ನ ಉಲ್ಲಾದ ತಾರಿಯೋದಯನ್ನ ಒಳ್ಳೆಯ ತಾರಿಯೋ ಸತ್ಯದ ಮಾತವು ಹರಿಯದ ಹೋಗಿ ಸ್ವಾಮಿ ಕಿಚ್ಚುದ ಮನೆಗೆ ಹೋಗಿದ್ದೆ ಸತ್ಯದ ಮಾತ ಎನಗೆ ಹೇಗಿ ಸಕಲ ದಾರಿ ಅದನ್ನು ತೋರಿದ ನಿನ್ನ ಕೊಂಡಾಡಿನ ಸ್ವಾಮಿ ನಿನ್ನ ಅಣ್ಣ ಅಡ್ಡ ಬಿತ್ತು ನಿನ್ನ ಪಾದ ಅಡ್ಡ ಬಿತ್ತು ನಿನ್ನ ಕಾಲು ಅಡ್ಡ ಬಿತ್ತು ಯೇಸುವೇ ಅಯ್ಯೋ ಏನೋ ದಾರಿ ಹೋಗ್ತಾ ಎನ್ನವ ನೀ ಎನ್ನ ಕೂಸುವುದೇಗಿ ನೀ ಕೂರಿಸಿ ಎನ್ನ ಎಣ್ಣುವುದೇಗಿ ನೀನು ಕೂರಿಸಿ ಸತ್ಯದ ಮಾತವು ಅರಿಯದೊರೆ ಚೂರ ಮನೆಗ ಹೋಗಿದ್ದೆ ಸತ್ಯದ ಮಾತವು ಅರಿಯದೊರೆ ಚೂರ ಮನೆಗ ಹೋಗಿದ್ದೆ ಸತ್ಯದ ಮಾತವು ಎನಗೆ ಏನು ಗವ ಸ್ವಾಮಿ ಎತ್ತಲಾಕೆ ನೀ ಗವ ಮಾಡಿ ಎತ್ತಲಾಕ ನಿನ್ನ ಸ್ತುತಿಸುವೆ ನಿನ್ನ ಕೊಂಡಾಡಿದ ಸ್ವಾಮಿ ನಿನ್ನ ಪಾದ ಕಟ್ಟ ಏಸಪ್ಪ
ಈ ಸಮಯದೊಳಗೆ ಈ ಕೊರೋನಾ ಎಂಬ ಒಂದು ಕಾರ್ಯ ಬಂದು ಎಷ್ಟೋ ಜನ ಸ್ವಾಮಿ ಕಣ್ಣೀರಿಂದ ಇದ್ದಾರೆ. ಅವಕರ ನೀನ್ ಮುಟ್ಟು ಸ್ವಾಮಿ, ಎಲ್ಲಾಗ ಒಳ್ಳೆಯ ಗುಣವನ್ನ ನೀನ್ ಮಾಡಿಕೊಡು ಯೇಸುವೆ. ನಿನ್ನ ನೋಡಿ ಕೊರ್ಸಿ ನೀ ಸ್ತುತಿಸಿದಾಗ, ನೀ ಸ್ತೋತ್ರ ಮಾಡುವಾಗ ನಾ ಬಂದು ಅವಾಗ ಕೂಡ ಬಂದು ಎಲ್ಲಾ ಅರ್ಪದವನ್ನ ಮಾಡಿನೇ ಹೇಳಿದ ಸ್ವಾಮಿ. ನಿನ್ನವೇ ನೋಡಿದ್ದೀಯ ಸ್ವಾಮಿ. ಅಪ್ಪಾ ನಿನ್ನ ನೋಡಿದ್ದೀಯೋ, ಎಂಗ ಸಹಾಯ ಮಾಡು ಸ್ವಾಮಿ, ಎಂಕರು ಕರುಣೆ ತೋರಿಸು ಸ್ವಾಮಿ. ಈ ವೇಳೆಯಲ್ಲೂ ಕೂಡ ದೇವರೇ ಸ್ವಾಮಿ, ದೇವರ ಮಾತನ್ನ ಕೇತು ನೋಡುವಾಗ ದೇವರೇ ಕೇಪುದು ಹೆಂಗ ಇಬ್ಬನಿಗ ಕೂಡ ನೀನು ಮಾತಾಡಿಸ್ತು, ಹೆಂಗ ಕೂಡ ನೀನು ಮಾತಾಡಿಸ್ತು, ನಿನ್ನ ಮಾತ ಹೆಂಗ ಕೂಡ ಮಾತಾಡಿಸ್ತು. ಕಡೇಸಿಯಾಗಿ ಏನಗವಾ ನಿನಗೆ ಏನಗವಾ ಅಂದೇಗಿ ಒಂದೇ ಒಂದು ಆ ಪಾಠನ ಪಾಡಿ, ಆ ಹಾಡನ್ನ ಹಾಡಿ ಯೇಸುವೆ ನಿನ್ನ ಸ್ತೋತ್ರ ಮಾಡ್ತೀವಿ, ಮಾಡಿ ನೀವು ಅಂದೇಗಿ ನನ್ಗೆ ಹೋವಾ ಸ್ತೋತ್ರ ಸ್ವಾಮಿ. ಅಪ್ಪನ ಗವ ದೊಡ್ಡದು, ನಾ ಬದುಕಿ ನಿಬ್ಬುದು ಹಬ್ಬ ಗವಾಯಿಂದ. ಹಬ್ಬ ಮಾತ್ರ ಇನ್ನ ಗವ ಮಾಡ್ಲೆ ಅಂದ್ರೆ, ಏಸಪ್ಪ ಮಾತ್ರ ಇನ್ನ ಗವ ಮಾಡ್ಲೆ ಅಂದ್ರೆ ನಾ ಏನು ಮಾಡುದು ಕುಡಿಯ. ಈ ವೇಳೆಯೋಗೆ ಏನಗವ ಏನಗವ ಎಂದೇಗಿ ನಂಗ ಪಾಡುವೋ. ಆಗ ಮತ್ತೆ ಒಂದು ಸಮಯ, ಒಂದು ಬಾರಿ ಈ ಪಾಠವನ್ನ ನಾವು ಪಾಡುವೋ. ಏನಗವ ನಿನಗೆ ಏನಗವ ಅಂದೇಗಿ ಸ್ವಾಮಿ. ಏನಗವಾ ನಿನಗ ಏನಗವಾ, ಪಾಪಕಾರ ಆದ ಎನ್ನ ಮೇಲೆ ಎಸಗವಾ ನಿನಗ ಎಸಗವಾ, ಅನ್ಯಕಾರ ಆದ ಎನ್ನ ಮೇಲೆ ಏನಗವಾ ನಿನಗ ಏನಗವಾ, ಪಾಪಕಾರ ಆದ ಎನ್ನ ಮೇಲೆ ಎಸಗವಾ ನಿನಗ ಎಸಗವಾ, ಅನ್ಯಕಾರ ಆದ ಎನ್ನ ಮೇಲೆ. ಜನವೇ, ನಂಗೆ ಇಂದು ಜನದೋಗೆ ದೇವರ ಒಳ್ಳೆಯ ಮಾತು ಈಗ ಸುಧಾಗರಯ್ಯ ಅವಕ ನಂಗೆ ತಪ್ಪನೆಗ ಸ್ತೋತ್ರ ಸ್ವಾಮಿ. ಎನ್ನ ಹೃದಯವ ಎನ್ನ ಮನಸ್ಸು ದೇವರೇ ಸರಿಯಾಗಿ ಲೀದಿಯಾಳ್ ಎಂಬ ಒಂದು ಅಕ್ಕನ ಅವಳ ಸ್ವಾಮಿ ತಿರುಗಿದರು. ಅದೇ ಮಾಕೆ ನಂಗೂ ಕೂಡ ಸ್ವಾಮಿಯ ಮಾತು ಸತ್ಯವಾಗಿದೆ, ಉಸಿರಾಗಿ ಎಡದೆ ಎಸಪ್ಪ ಎನ್ನ ಕೂಡ ಮಾತಾಡು, ಎನ್ನ ಉಳ್ಳ ನಾನ್ ನಿನಗೆ ಕೊಟ್ಟನೆ, ಎನ್ನ ಕೂಡ ಮಾತಾಡುವಂತ ಕೇಪನೆಗ ಸ್ವಾಮಿ ದೊಡ್ಡ ಕಾರ್ಯವ ನಂಗ ವಾಳ್ಕ್ಯೋಗ ಮಾಡಿ. ಸ್ವಾಮಿಗವೇ ಸ್ತುತಿ ಧನ ಎಲ್ಲ ಸ್ವಾಮಿಗೆ, ಸ್ವಾಮಿ ನಾಮದಲ್ಲಿ ಆಮೇಲೆ. ದೇವ್ರು ಉಳ್ಳಮ್ಮ, ದೇವ್ರಿಗೇ ತುದಿ ಸ್ತೋತ್ರ ಎಲ್ಲ ಉಂಡಾಗಲಿ. ಈ ಜಾಮದೋಗ ಕೂಡ ನಿಂಗ ಕೂಡ ದೇವ್ರ ಮಾತ பகிர்ந்துகொள்ளுவ கிருபையா தேவரு எனக்கு தந்ததுக்காയി நான் தேவருக்கு அதிகமாக ஸ்தோத்திரேனே. இந்த அருமையான இந்த வாய்ப்பை கொடுத்த ஆண்டவராக இயேசு கிறிஸ்துவுக்கு என் உள்ளத்தின் ஆழத்திலிருந்து நன்றிகளை நான் ஏறெடுக்கிறேன். ಇಂದು ನಿಂಗ ಕೂಡ ನಾ ಮಾತಾಡೋದಕ್ಕಾಗಿ ನಾ ಎತ್ತಿದ ಒಂದು ಪகுதி ಏನಂದ್ರೆ, ಒಂದು தலைப்பு ಏನಂದ್ರೆ தேடி பப்ப தேவரோ, தேடி வருகிற ஆண்டவர், நம்மை தேடி வருகிற ஆண்டவர் என்ற தலைப்பிலே உங்களோடு கூட சில காரியங்களை பகிர்ந்து கொள்ள நான் ஆசைப்படுகிறேன். ಇಂದು ನಂಗೆ ಅಟ್ಟಿಬಾಗಿ ತೇಡಿ ಹೋಲತಾ ಆ ಜನಗ ಕೂಡ ಸತ್ಯ ಎಗುದು ಮಾಡಿದ್ರ ನಂಗ ದಾರೋ ತೇಡಿ ಬಂದಿರೋ. ಇಂದು ನಂಗ ಯೇಸ್ವಾಮಿಯ ಅರದೋ ಆ ತೇಡಿ ಬಂದ ಅವಕ ಏನು ಒಳ್ಳೆಯ ಸುದ್ದಿ. ಇಂದು ನಂಗ ಬೆಲೆ ಸಿಕ್ಕಿತೋ, ಇಂದು ನಂಗ ಧೈರ್ಯವಾಗಿದ್ದೋ, ಇಂದು ನಂಗ ಒಂದು ನಂಬಿಕೆ ಅಡದೆ, ಇಂದು ನಂಗ ಬದುಕು ನೋಗೆ ಒಂದು ನಂಬಿಕೆ ಅಡದೆ, ನಂಗ ಒಂದು ಗವಾಡದೆ. ನಾ ಸತ್ತಲೆಯೋ ಎನಗೊಂದು ಒಂದು ಹೊಸ ಬದುಕು ಅಡದೆ ಎಂದ ಒಂದು ನಂಬಿಕೆ ನಂಗೆ ಅಡದೆ. ತೇಡಿ ಬಂದ ದೇವರು ಇಂದು ಈ ನಂಬಿಕೆ ನಂಗೆ ತಂದಿದ್ದಾನೆ. அதே மக்கதான் இந்து கூட தேவரு நம்ம தேடி வந்தாரா. இந்து கூட ஆண்டவராக இயேசு கிறிஸ்து நம்மை தேடி வருகிறார். ஏதோ ஒரு காலகட்டத்திலே நம்மை தேடி வந்த ஆண்டவருடைய அன்பை நாம் அறிந்ததனால்தான் இந்த நாளிலே நம் ஜீவனோடு இருக்கிறோம். நமது வாழ்க்கையில் ஒரு நம்பிக்கை உண்டு.
இன்று நமது மரித்தாலும் நமக்கு நம்பிக்கை உண்டு என்ற ஒரு தெளிவு உண்டு. நம்மை தேடி வந்த ஆண்டவர் இன்று நமக்கு ஒரு புது நம்பிக்கை தந்திருக்கிறார். இந்த அருமையான இந்த மாலை நேரத்துல தேடி வந்த ஆண்டவரை குறித்து உங்களோடு கூட பகிர்ந்து கொள்ள ஆசைப்படுகிறேன். ನಂಗವ ತೇಡಿ ಬಂದ ದೇವರು ತುಂಬಿದ ಜನಗವೇ, ದೇವರು ಯೇಸುಸ್ವಾಮಿ ಈ ಲೋಕದೋಗ 300 ವರ್ಷ ಊಳಿಯ ಮಾಡಿದ್ರು. ಆ 300 ವರ್ಷ ಊಳಿಯ ಮಾಡಿದ್ನೆಲ್ಲ ತಂದ ಸೀಡರ್ಗೆಲ್ಲ ಸರಿ ಏಂದ್ರು, ನಾ ಈ ಲೋಕ ಬಿಟ್ಟು ಹೋಗವನೆ, ನಾ ಬೇಗನ ಈ ಲೋಕ ಬಿಟ್ಟು ಹೋನೆ, ನಾವ್ ಓಪದು ನಿಂಗೆ ಒಳ್ಳಿತ್ತು, ನಾವ್ ಓಲತ ತೇತ್ರವಾನಾಗಿ ಪರಿಸುತ್ತ ಆವಿ ನಿಂಗ ಕೂಡ ಬಂದ್ರ, ಪರಿಸುತ್ತ ಆವಿ ನಿಂಗ ಕೂಡ ಬಂದಲತ சகல சத்தியகோ பரிசுத்த ஆவி நீங்க நடிச்சிரா, நீங்க கூட எந்தெந்த இப்பங்க பரிசுத்த ஆவியா நீங்க ನಾ ಕೇನೆ, ನಾ ಓಪೋದು ನಿಂಗ ಒಳ್ಳಿತ್ತು, ನಾ ಓಲತ ಪರಲೋಕದೋಗೆ ನಿಂಗಾಗಿ ನಾ ಎಡವ ಆಯತ್ತ ಮಾಡಿನೇ ಅಂತಂದೆ ಇದ್ರು. ಅದೇ ದೇವರು 300 ವರ್ಷ ಈ ಲೋಕದೋಗ ಉಳಿಯ ಮಾಡಿ ನಂಗಾಗಿ ಸಿಲ್ವ ಮರದೋಗೆ ಅವ್ ಸತ್ತು ಹೋದಗಿಂದಾಡು 3 ದಿನ ಉಸಿರೋಡೆ ಎದ್ರು ನಂಗೆ ಅರದು. ಆ 3 ದಿನ ಉಸಿರೋಡೆ ಎದ್ದಗಿದ್ದಾಡು 40 ಜನ ಈ ಲೋಕದೋಗೆ ತಾ ಜೀವನುಳ್ಳವರ ಉಸಿರೋಡೆ ಇಬ್ಬ ದೇವರು ಎಂಬುದನ್ನ ಈ ಲೋಕದ ಎಲ್ಲಾಗುವೆ ತೋರ್ಚಿಂದೇ ಇದ್ರು. ಸೀಡರ್ಗಳು ಏನು ಮಾಡಿದ್ರು ಅಂದ್ರೆ, ತನ್ನ ನಂಬಿ ಬಂದ ಸೀಡರ್ಗೋ ಏದೋ ಒಂದು ಅಂಜಿಕೆ ಅವಕಾಶ ಬಂದಿತ್ತು. ಇದೋ ನಂಗ 300 ವರ್ಷ ನಂಗ ಕೂಡ ಇದ್ದ ನಂಗ தலைவரோ ಇಂದು ಸತ್ತು ಹೋಯ್ಟ್ರೆ, ಅವಕ್ಕೆ ಈ ಪುಡದೋಡು ಆಪತ್ತು ಬಂದಿಟ್ಟವೆ, ಅವಕ್ಕೆ ಹಿಡಿದು ಸಿಲುವೆಯನ್ನು ಕೊಟ್ಟು ಸಿಲುವೆಯಿಂದ ದೊಡ್ಡ ಪ್ರಚನೆ ಬಂದು ಸತ್ತು ಹೋದ್ರೆ, ಒಂದು ವೇಳೆ ನಂಗವೋ ಅರದಲೆ, ನಂಗವೋ ತನಗ ಸೀಡರಿಂದ ಅರದಲೆ, ನಂಗಗೂ ಅದೇ ಮುಡಿವುತ ಬಂದ್ರ, ನಂಗಗೂ ಅದೇ ಕಷ್ಟತ ಬಂದ್ರ ಅಂದಿಗೆ ಅವಕ್ಕೆಲ್ಲವೇ ಅಂಜಿಕೆ ಹುಟ್ಟು ಅಲ್ಲೆಲ್ಲಿ ಸದರಿ ಓಡಿದ ಆರಂಭಿಸಿದ್ರು. ಸದರಿ ಓಡಿ ಇನ್ನೇ ನಂಗ ಬದುಕವ ನೋಡಿ ನಂಗ ಪಳೆಯ வாழ்க்கைಗೆ ಹೋಗ್ಬಿಡೋ, ಇನಿ ನಂಗ ಬಂದು ಈ ಲೋಕದೋಗೆ ಯೇಸುವಿಗಾಗಿ ನಿಬ್ಬದು ಮುಡಿಯಾ ಎನ್ನಿದ್ರು ನೆನಚಿದ್ರು. ನೆನಚಿ ಅವಕ್ಕ ಬಂದು ಬದುಕುನವ ಇನ್ನು ನಂಬಿಕೆಯೇ ಇಲ್ಲ ಎಂದಿಗೆ ಪೂಟಿದ ರೂಮ್ಗೋಸು ಅಡದಿದ್ರು. ರೂಮ ಪೂಟಿಟ್ಟು ಹೋಗೆ ಅವಕ್ಕ ಅಂಜಿಕೆನೋ ಒಂದು ಎಡೆನ ಕುಡಿದ್ರು. ಅದ ಪೂಟಿದ ಆ ರೂಮ್ಗೆ ಹೋಗೆ ದೇವರನ್ನ ಪ್ರಸನ್ನ ಬಂದಿತ್ತು. ದೇವರು ಅಲ್ಲಿ ಬಂದ್ರು, ನಾವು ಉಸಿರೋಡಿದ್ದೆ ಅಂತಂಬುದನ್ನ ಇದ್ರು. ನಿಂಗೆ ಧೈರ್ಯವಾಗಿರ್ವಿ, ನಾವು ಉಸಿರೋಡಿದ್ದೆ ಅಂತಂದ ಇದ್ರು. ಇನ್ನೊಂದು ಚಿಡಿ ಜನ ಆತು ಎಂದರಿಯೋ ಆ ಸೀಡರ್ ನಂಬಿಕೆ ಬಪ್ಪಿಲ್ಲ. ಆ ನಂಬಿಕೆ ಇಲ್ಲಾದ ಆ ಸೀಡರ್ಗೆ ತಲೆವ ಪೇದ್ರು ಏನು ಮಾಡಿದ ಅಂದ್ರೆ, யோவான் 21 அதிகாரம் முதல் வசனம், பேதுரு ஏனா நான் மீன் ಹಿಡಿಪದಕ್ಕೆ ತಿರುಗಿ ಹೋನೆ, என்ன கூட நீங்க ಬಂದರಿ ಅಂತ ಕೇಳ್ತಾ 6 ಸೀಡರ್ಗ ಒಂದೇ ಸೈದು ನಂಗ ಪಳೆಯ வாழ்க்கைಗೆ ಒಪ್ಪಂದಿ ಹೋದ್ರು. நடந்ததேனா அந்த ಜನವೆಲ್ಲ அந்த ರಾತ್ರಿ ಎಲ್ಲ ನೈಟ್ ಫುಲ್ಲ ಅವಕ್ಕ ಬಂದು ಕಷ್ಟಪಟ್ಟು மீன் எடுத்த கஷ்டப்பட்டு திருகி வெப்பனே ಒಂದು மீன் கூட உட்கார்ந்து இடுப்பது முடியல. மிகப்பெரிய தோல்வி. மிகப்பெரிய தோல்வி ಬಂದಿತ್ತು. மிகப்பெரிய தோல்விನೋ ಅವಕ್ಕೆ ಏನು ಮಾಡಿದ್ರು ಅಂತ ಅರಿಯಾದೆ ಒಂದು ದುಃಖದೋಗೆ ಅವಕ್ಕೆ ಬಂದು ಇದ್ದುದೇ ನಂಗೆ ಅರದು. ಒಂದು மிகப்பெரிய தோல்வி ಅವಕ್ಕೆ ಸಿಕ್ಕಿತ್ತು. இதோ ಈ ದೇವರು ಹಿಂಗ ಕೈ ಬಿಟ್ಟುಟಾ, இனி ஒன்றுமே நம்பிக்கையில நங்கக, இனி இங்காந்து ஒன்றுமே மாறுது முடியா, இனி ನಂಗ ಬದುಕೋ ಒಂದಿಲ್ಲಾದ ಓತು ಅತಂದಿಗೆ ಅವಕ್ಕ ನೆನೆಸಿದ್ರು. ಅಲ್ಲ ಈ ಕಾಲಘಟ್ಟದೋಗೆ ಈ ಸೂழ்நிலைದೋಗೆ ದೇವರು ತಿರುಗಿ ಅವಕ್ಕ ಕೂಡ ಬಂದ್ರು. ಅವಕ್ಕ ஏமாந்து ஒன்றில்லாத நம்பிக்கையே இல்லாத சூழ்நிலைனோ அவக்க கரைனோ ஒரு கையோடு ತಿರುಗಿ ಬಪ್ಪನೆ, ಆ ಬುರು ಕೈನೋ ಇಬ್ಬ ಆ ಎಡೆನೋ ದೇವರು ಅವಕ್ಕ ಎದುರ್ಕೊಂಡು ಬಂದು ನಿಂಗೆ ಸಮಾಧಾನ, ನಾವು ಉಸಿರೋಡಿದ್ದೆ ಅಂತಂಬುದನ್ನ ಅಲ್ಲಿ ತೋರಿಸಿದ್ರು. ಗವ ತುಂಬಿದ ಜನವೇ, ನಂಗ ದೇವರು ನಂಗ ತೇಡಿ ಬಪ್ಪ ದೇವರು, ಒಂದು ಜನ ಕೂಡ ನಂಗವ ಕೈ ಬಿಡುವ ದೇವರು ಅಲ್ಲ, ನಂಗ ಕೋಡಿಬ್ಬ ದೇವರು, ನಂಗವ ತೇಡಿ ಬಂದ ದೇವರು. ಇದೋ ನಿಂಗೊಂದು ನಂಬಿಕೆ ಅಡದೆ, ನಿಂಗೊಂದು ಬೆಲೆ ನಡೆದೆ, ನಿಂಗೊಂದು ಆಸ್ತ್ರವಾದ ಅಡದೆ, ನಾವು ಉಸಿರೋಡಿದ್ದೆ ಅಂತಂದಿಗೆ ತೇಡಿ ಬಂದು ಗವ ಮಾಡಿ ತಿರುಗೋ ದೇವರೇ ಇದ್ರು. ನಿಂಗೆ ತಿರುಗಿ ಕಡಲು ಹೋಗಿ ನಿಂಗ ತೋಲ್ವಿನ ಆರದೆ, ನಿಂಗ ಕಷ್ಟವನ್ನ ಆರದೆ, ನಿಂಗ ಪಾಡನ ಆರದೆ, ನಿಂಗ ದುಃಖವನ್ನ ಆರದೆ, ನಿಂಗ ವೇದನೆಯನ್ನ ಆರದೆ, ನಿಂಗ ಪಟ್ಟ ಎಲ್ಲಾ ಪ್ರಯಾಸವನ್ನ ಆರದೆ, ತಿರುಗಿ ನಾ ಏನೇ ತಿರುಗಿ ನಿಂಗ ಕಡಲು ಹೋಗಿವಿ, ಮೀನ್ ಹಿಡಿವಿ,
ಅದೇ ಮಕ್ಕೆ ಅವಕ್ಕೆ ಪ್ರಯಾಸ ಪಟ್ರು ತಿರುಗಿ ಬಪ್ಪನೆ ತುಂಬಾ ಮೀನೋಡ ಅವಕ್ಕೆ திரும்பி கரைக்கு ಬಂದதா நாங்க சம்பவம் நாங்க அறிந்தோம். யோவான் 21ஆம் அதிகாரத்திலே மிக அழகான ஒரு வார்த்தையை நாம் வாசிக்கிறோம். பேதுரு சொல்லுகிறார், நான் மீன் பிடிக்க போகிறேன் என்று சொல்லுகிறார். மீன் பிடிக்க போகிறேன். ஏனென்றால் நாம் நம்பியிருந்த இயேசுவானவர் நம்மை கைவிட்டு போய்விட்டார். நம்பியிருந்த இயேசுவானவர் நம்மை பாதியிலேயே விட்டு சென்று விட்டார். எனவே இந்த நம்பிக்கை நமக்கு இல்லை. எனவே நான் மீன் பிடிக்கும்படியாய் நான் மீண்டுமாக கடலுக்கு போகிறேன் என்று சொல்லுகிறார். உடனடியாக தன்னோடு இருந்த சீடர்கள் எல்லாரும் இணைந்து நாங்களும் மீன் பிடிக்க வருகிறோம் என்று சென்றார்கள். அங்கு திரும்பி வரும்போது ஒரு மீனும் இல்லாதபடி மிகப்பெரிய தோல்வியோடு கரைக்கு வருகிறார்கள். கரையில சந்திக்க ஒரு தயக்கம். இதோ நாங்கள் தோல்வியோடு வருகிறோமே, எவ்வளவு பெரிய அவமானம், எவ்வளவு பெரிய வேதனை, எவ்வளவு பெரிய நிந்தனை, எவ்வளவு பெரிய துக்கம். இந்த துக்கத்தோடு கரையை நோக்கி அவர்கள் வரும்போது தேடி இயேசுவானவர் வருகிறார். அந்த கரையில வந்து தேடி பிள்ளைகளே என்று அழைக்கிறார். அழைத்த ஆண்டவர் சொல்லுகிறார், திரும்பி நீங்கள் போங்கள், கடலுக்கு போங்க, போய் வலை விரிங்கள், உங்களுக்கு அற்புதங்களை நான் செய்வேன் என்று. அதே போல திரும்பி திரளான மீன்களோடு திரும்பி வந்ததை நாம் பார்க்கிறோம். அன்பான குடும்பத்து மக்களே, நாங்க ದೇವರೋ ಒಂದು ಜನವೋ ನಂಗ ಬೆಕ್ಕಪಟ್ಟು ಹೋಗಾದ ನಂಗ ಕಾಪ ದೇವರತ ನಂಗ ಆರಾಧಿಸಿಂದೋ. ಒಂದು ವೇಳೆ ನಂಗ ನೆನಚಾಕೋ ಎನ್ನ ಬದುಕಿನೋಗೆ ಇಪ್ಪಡದೋಡು ತೋಲ್ವಿ ಬಂದ್ರವಾ, ಇಪ್ಪಡದೋ ದುಃಖ ಬಂದ್ರವಾ, ಇನಿ ಎತ್ತ ಈ ಲೋಕದೋಗೆ ನಾ ಬದುಕಿದೆ, ಈ ಲೋಕದೋಗೆ ಎನ್ನಾಂದು ಜೀವಿಸದ ಮುಡಿಯುವೆ, ಈ ಲೋಕದೋಗೆ ಎನ್ನಾಂದು ಒಂದೇ ಮಾಡಿದ ಮುಡಿಯುವೆ ಎಂದಿಗೆ பல சூழ்நிலையிலும் நாங்க துக்கவா இராக்கோ அல்ல நாங்க தேடி பப்ப ದೇವ್ರು ನಂಗ ನಂಬಿಕೆ ತನ್ನ, ನಂಗ ಗವ ತನ್ನ, ನಂಗ ಒಂದು ಹೊಸ ಬದುಕ ನಂಗ ತನ್ನ. ಆ ದೇವ್ರು ಏನ ಇನ್ನ ಮಕ್ಕವೇ ನಿಂಗ ಧೈರ್ಯವಾಗಿರಿ, ನಾ ಇಂದು ಉಸಿರೋಡಿದ್ದೆ, ನಾ ಇಂದು ಉಸಿರೋಡಿ ಇಪ್ಪದುಂಡ ನಿಂಗ ಬದುಕುನೋಗೆ ಏ ದುಃಖ ಬಂದರಿಯೋ ನಮ್ಮ ಮಾತದ ಏನಾಂದು ಮಾಡಿದ್ರ ನಾ ನಿಂಗ ಅದ್ಭುತವ ಮಾಡಿನೇ ಎಂಬ ಮಾತುತ್ತ ಈ ಜಾಮದೋಗೆ ನಂಗಗ ದೇವ್ರು ತನ್ನ. அன்பான குடும்பத்தின் மக்களே, அவரை நம்பி வந்த ஒருவரையும் ஒருபோதும் கைவிடாத ஒரு ஆண்டவரை தான் நாம் ஆராதித்துக் கொண்டிருக்கிறோம். இந்த மாலை நேரத்துல கத்து சொல்லுகிற வார்த்தை, நீங்கள் பயப்படாதிருங்கள், நீங்க அஞ்சு கொண்டபடி நான் உசுரோடு ಇದ್ದೆ, நான் ಜೀವನುಳ್ಳ ದೇವರೋ, நான் ನಿಂಗಗಾ ಇದ್ದೆ, நான் ನಿಂಗ தேடி ಬಂದ ದೇವರೋ, ನಿಂಗಗಾಯ್ ನಾ ಇದ್ದೆ, ನಿಂಗ ಒಂದು ಬದುಕುನೋಗೆ ನಿಂಗ ನಂಬಿಕೆ ಅಡದೆ ನಾ ಕೂಡವೇ ಇದ್ದೆ ಎಂದು ನಂಬಿಕೆ ತಪ್ಪ ದೇವರತ ನಂಗೆ ಇಂದ ಆರಾಧಿಸಿದ್ರು. ಅದೇ ಮಕ್ಕ ಸೀಡಗ ಚಿಟಿ ಜನ ಕೈತು ಒಂದು ರೂಮ್ಗೆ ಹೋಗಿ ಅವಕ್ಕ ಅಡ್ಡದು ಅವಕ್ಕ ಹೋಗಿದ್ದು ಅರಕ ಮಾಡಿದ್ರು. ಅರಕ ಮಾಡಿನೆ ಒಂದು ಹೊಸ ಅನುಭವ ಅವಕ್ಕ பெற்றுக்கொண்டோம். அப்போஸ்தலர் 2ஆம் அதிகாரத்திலே, அப்போஸ்தலர் 2ஆம் அதிகாரத்தில் 1 முதல் 13 வசனங்கள் வரை ஒரு புதிய அனுபவத்தை அவர்கள் பெற்றார்கள். ಒಂದು ಹೊಸ ನಂಬಿಕೆಯ ಒಂದು ಹೊಸ ಅನುಭವಗೋಗೆ ಅವಕ್ಕ ಓದುದು ನಂಗೆ ನೋಡಿದೋ. திடீரென எல்லாவோ பரிசுத்த ஆவியானவருடைய நிறைவு வந்துட்டோ, எல்லாவே ஆவியினும் நிறைஞ்சதுகின்றாடோ, எல்லாவே தங்க பாஷைத்தோge அவங்க மாத்தாடுறதுக்கு ஆரம்பிச்சிடும். தங்களுக்கென்று அருளப்பட்ட ஒவ்வொரு பாஷைகளிலே அவர்கள் பேச ஆரம்பிக்கிறார்கள். பைபிள் ஏகுதோ மாத்தி என்னதுல அப்போஸ்தலர் 1:8 என் ஆவியை நீங்கள் பெற்றுக்கொள்ளும் போது, பரிசுத்தாவி உங்களிடத்துல வரும்போது நீங்கள் பெலன் அடைந்து எருசலேமிலும் யூதேயாவிலும் உலகம் கடைசி பரியந்தம் எனக்கு சாட்சிகளாக இருப்பீர்கள் என்று வாசிக்கிறோம். அப்போஸ்தலர் 1:8 நாங்க ஏனா ಓದಿನೋಂದಲ ದೇಂದೋ ಪರಿಸುತ್ತಾವಿ ನಿಗಗೋ ಬಪ್ಪನೆ ನಿಂಗ ಹೊಸ ಬೆಲವೆ ನಿಂಗ ಸಿಕ್ಕಿರ ನಿಂಗ அதோடு கூட நீங்க எருசலேமனோ யூதேயா ಸಮರಿಯಾ ಈ ಲೋಕದೋಗೆ ಕಡೆಯಸಿ ಕಟ್ಟಗೋ எனக்கு ಸಾಕ್ಷಿಯಾ ನಿಂಗಿದ್ದಾರಿ, ಎನ್ನ ಮಕ್ಕವಾ ನಿಂಗ ಸಾಕ್ಷಿಯಾ ಎನಗ ಇದ್ದಾರಿ ಎಂಬ ಒಂದು ಒಳ್ಳೆಯ ಸುದ್ದಿಯ ದೇವರು ಅಂತ ಇದ್ರು. ಆ ಅನುಭವ ಈ ಎಡೆನೋಗೆ ಈ ಸೀಡர்கள் ಅವಕ್ಕ ಚಿಕ್ಕಿತ ಅವಕ್ಕ ಮಾಡಿದ್ರು. ಈ ಪರಿಸುತ್ತಾವಿಯ ಅವಕ್ಕ ರಿಸೀವ್ ಮಾಡಿದ ಒಡನೆ ಒಂದು ಹೊಸ ಬೆಲೆನ ಅವಕ್ಕ ಬಂದಿತ್ತು. ಈ ಹೊಸ ಬೆಲೆ ಬಂದವಣ್ಣ ಏನಾಯ್ತು ಅಂದ್ರೆ, ಅನ್ನಗಟ್ಟೆ ದಾರವ ನೋಡಿ ಅಂಜಿದ್ರು, ಏಡಿಗೋಪದಕ್ಕೆ ಅಂಜಿದ್ರು, ಎಲ್ಲಿ ಬದುಕ ಪಾದಕಾಪು ಇಲ್ಲ ನೆನ್ಸಿದ್ರು. ಅದೇಡಿನೋಗೆ ಅವಕ್ಕ ಯೇಸು ಸ್ವಾಮಿಗ ಸಾಕ್ಷಿಯ ನಿಬ್ಬದನ ನಂಗೆ ನೋಡಿದು ಮುಡುತ್ತು. ಅವಕ್ಕೆ ಏದ ಮಾತು, ಇದೋ ಜೀವಾಧಿಪತಿಯಾಗ ಯೇಸುಸ್ವಾಮಿ ಈ ಲೋಕಕ್ಕೆ ಬಂದ್ರು, ತನ್ನವ ಯೂದರುಗಳಾಗಿ ನಿಂಗೆಲ್ಲ ಕೊಲೆ ಮಾಡಿದಿ. ಅಲೆ ಇಂದ ದೇವರು ಉಸಿರೋடு ಇದ್ದನೇ ಬದುಕ ಹೆಂಗ ಸಾಕ್ಷಿಯಾಯ್ತು ಈ ಚಿಟಿ ಜನಗ ಬಂದ್ರೆ ಅವಕ್ಕ ಯೋಚನೆ ಮಾಡಿದ್ರು, ಯೇಸುಸ್ವಾಮಿನ
ಸೀಡರ್ಗಳಾ ನಂಗೆ ಇದ್ದು ಅಂದ್ರೆ ನಂಗವೋ ಇದೇ ಮಕ್ಕ ಕೊದ್ದಾರ, ಇದೇ ಮಕ್ಕ ಸಿಲುವೆ ಕೇಯ್ತಾರ, ಇದೇ ಮಕ್ಕ ಕಷ್ಟ ನಂಗ ಬಂದ್ರ ಅಂತ ಯೋಚನೆ ಮಾಡಿದ್ರು. ಆದ್ರೆ ಎಂದು ಈ ಪರಿಶುದ್ಧ ಆವಿಯ ಅವಕ್ಕ பெற்றுக்கொண்டோ ಅಡದ್ರೋ ರಿಸೀವ್ ಮಾಡಿದ್ರು, ಅದಿಂದೆ ಅವಕ್ಕ ಕವಲ ಪಡಲೆ ಹೊಸ ಒಂದು ಬೆಲೆ ಅವಕ್ಕ ಚಿಕ್ಕಿತು, ಹೊಸ ಒಂದು ನಂಬಿಕೆ ಅವಕ್ಕ ಚಿಕ್ಕಿತು, ಹೊಸ ಒಂದು ಧೈರ್ಯ ಅವಕ್ಕ ಬಂದಿತ್ತು. ಅದೇ ಯೂದರ ಮುಂದಾಳು ಹಿಂಗಿದ್ರು ಎಯ್ದ ಮಾತು ಇದೋ ಯೇಸ್ವಾಮಿ ಇಂದು ಉಸಿರೋಡಿದ್ದೇನೆ ಎಂಬುದಗ ಈ ನಾಂಗ ಸಾಕ್ಷಿಯಾದ್ದು, ಇದೋ ನಾಂಗ ಸಾಕ್ಷಿಯಾದ್ದು ಈ ಜಾಮದೋಗೆ ಜೇಸ್ವಾಮಿ ಉಸಿರೋಡಿದ್ದೇನೆ ಅದಕ್ಕೆ ಹೆಂಗವ ನೋಡಿ ಹೆಂಗ ಸಾಕ್ಷಿಯಾದ್ದು. ಈ ಮಾತು ಎತ್ತ ಬಂದಿತ್ತು. ದೇವರನ ಕಿರುಬೆ, ದೇವರನ ಬಲ್ಲಮೆ ತೇಡಿ ಬಂದ ಪರಿಶುದ್ಧ ಆವಿಯಾನ ಪ್ರಸ್ತನ. ಅನ್பாದ ಜನವೇ, ಈ செய்தி ಕೇತುಂಬ ಜನವೇ, ಇಂದು ಪರಿಶುದ್ಧ ಆವಿ ನಂಗಗೋಸ ಬಂದಿತ್ತು ಅಂದ್ರೆ ನಂಗ ತೇಡಿ ಬಪ್ಪ ದೇವ್ರ ನಂಗ್ ಕೂಡ ಇಪ್ಪನೆ ನಂಗವು ದೇವ್ರಿಗೆ ಸಾಕ್ಷಿಯಾ ಈ ಲೋಕದೋಗೆ ಜೀವಿಸ್ತು ಮಾಡಿದ್ರ. ಆ ಪರಿಶುದ್ಧ ಆವಿ ನಂಗ ಬೇಕು, ಆ ಪರಿಶುದ್ಧ ಆವಿ ನಂಗವ ನಂಗ ಕೊಡಿದ್ರೆ ಈ ಲೋಕದೋಗೆ ಎದುಗೂ ನಂಗೆ ಕವಲ ಪಡಾರೋ, ಎದುಗುವೇ ನಂಗ ಅಂಜಾರೋ. ಒಂದ್ ವೇಳೆ ಈ ಜಾಮದೋಗೆ ನೋಡ್ಲೆ ಈ ಲೋಕದೋಗ ಕೊರೋನಾ ವೈರಸ್ ಎಲ್ಲಾಡಿನೋ ದೊಡ್ಡ ಪ್ರಚನೆ ಹಿಂಗಡ್ದೆ, ಹೊರ ಸೋಪದ್ಗ ಅಂಜಿಕೆ, ಮತ್ತೊಬ್ಬ ಕೂಡ ಮಾತಾಡಿದ್ಗ ಅಂಜಿಕೆ, ಮತ್ತೊಬ್ಬ ನೋಡಿದ್ಗ ಅಂಜಿಕೆ, ಒಂದು ಮನೆಗೆ ಹೋಗೋದಕ್ಕೆ ಅಂಜಿಕೆ, ಒಂದು ಗುಡಿಗೆ ಹೋಗೋದಕ್ಕೆ ಅಂಜಿಕೆ, ಒಂದ್ ಅಡಿಯಿಂದ ನಿದ್ದೆ ಮಾತಾಡೋದಕ್ಕೆ ಅಂಜಿಕೆ. ಅಲ್ಲೇ ಎಂದು ದೇವರು ಪರಿಶುದ್ಧ ಆವಿ ನಂಗ ಕೂಡ ಅಟ್ರವೋ ನಂಗೆ ಎಲ್ಲಾವು ತಾಂಡಿ ಹೋಗಪ್ಪ ಕುಡಿ ಬೆಲೆದ ದೇವ್ರ ನಂಗ ತಂದಾರ. ದೇವ್ರೇ ನಿನಗಾ ಹಿಂಗ ಬದುಕಿನೋ, ನಿನಗಾ ಹಿಂಗ ಜೀವಿಸ್ನೋ, ಈ ಲೋಕದೋಗೆ ನಿನಗಾ ಹಿಂಗ ಬದುಕಿನೋ ಎಂಬ ಒಂದು ನಂಬಿಕೆ ನಂಗ ಕೂಡ ಅಟ್ಲೆ ನಂಗ ಧೈರ್ಯವ ದೇವ್ರ ತನ್ನ, ಸಮಾಧಾನವ ನಂಗ ತನ್ನ. ದೇವ್ರ ನಂಗ ಕೂಡ ಇದ್ದೇನೆ, ಎಂದೆಂದು ನಂಗ ಕೂಡ ಇದ್ದು ನಂಗವ ನಡಿಸುವ ಆ ದೇವ್ರ ಹತ್ರ ನಂಗ ಅರ್ದದು. அதோடு கூட அப்போஸ்தலர் 1:8 ஏனாந்திர ಅಂದ್ರೆ நீங்க எருசலேமின் கடைசி பரியந்தம் எனக்கு சாட்சிகளா இருப்பீர்கள், எனக்கு சாட்சியா நீங்க ಜೀವಿಸಿಯಾರಿ. ಕಡೆಸಿ ಘಟ್ಟ ಎಂದು ಪರಿಶುದ್ಧಾವಿ ನಂಗ ಕೂಡ ಬಂದಿತ್ತು ಇತರೆಯೋ ಪರಿಶುದ್ಧಾವಿ ನಂಗ ಕೂಡ ಇದ್ದಲೆ ನಂಗ ಕಡೆಸಿ ಘಟ್ಟ ಯೇಸುವಿಗೆ ಸಾಕ್ಷಿಯಾ ನಂಗ ಜೀವಿಸಿನೋ. ಅದೇ ಮಕ್ಕ ಸೀಡರ್ಗಳು ಎಸೋ ತುಂಬ ಬಂದಿತ್ತು, ಎಸೋ ಕಷ್ಟ ಬಂದಿತ್ತು, ಎಸೋ ಪೊಲಾಪ ಬಂತು, ಎಸೋ ವೇದನೆ ಬಂದಿತ್ತು. ಅದ ಕಡೆಸಿ ಘಟ್ಟ ಯೇಸುವಿಗೆ ಸಾಕ್ಷಿಯಾ ಅವಕ್ಕ ಜೀವಿಸಿದ್ರು. ಅವಕ್ಕ ಸಿಲುವೆ ನೋಡಿ ಅಂಜುಲೆ, ಈ ಲೋಕದ ಕಷ್ಟವನ್ನ ನೋಡಿ ಅಂಜುಲೆ, ತನಗ ಎದುರ ಪಪ್ಪ ಕಷ್ಟವನ್ನ ನೋಡಿ ಅವಕ್ಕ ಅಂಜುಲೆ. ದೇವರಿಗಾಗಿ ಸಾಕ್ಷಿಯಾ ಜೀವಿಸಿದ ಈ ಲೋಕದಾಗ ದೊಡ್ಡ ಸೊತ್ತು ಎಂಬುದಾಗಿ ತಂಗವ ಒಪ್ಪುಕೊಟ್ಟದ ನಂಗ ಅರದು. ಮಕ್ಕಳೇ, ಈ ಜಾಮದೋಗೆ ನಂಗ ದೇವ್ರಿಗೆ ಸಾಕ್ಷಿಯ ಬದುಕುದು, ದೇವ್ರಿಗೆ ಸಾಕ್ಷಿಯಾಗಿ ನಿಪ್ಪುದು, ದೇವ್ರಿಗಾಯಿ ನಂಗ ನಿಪ್ಪುದು, ನಂಗ ಇಬ್ಬ ಎಡೆಯಿಂದ ಹೋಗೆ ದೇವ್ರಿಗೆ ಸಾಕ್ಷಿಯಾ ನಂಗ ನಿಪ್ಪುದು ಅಂತ ದೇವ್ರು ಕೇಳ್ತಾರ. ಅದು ತಾಯಿಂದು ದೇವ್ರು ನಂಗ ಸಾರ ಕೇಪ ಒಂದು ಸಾಕ್ಷಿ ಉಳ್ಳು ಒಂದು ಬದುಕು. ಈ ಸೀಡರ್ಗಳು ಏನ್ ಮಾಡಿದ್ರು ಅಂದ್ರೆ ಕಡೆಯಿಸಿ ಘಟ್ಟ ಇದೇ ಪೇದ್ರು ದಾರವ ನೋಡಿ ಅಂಜಿದವೋ, ದಾರವ ನೋಡಿ ಕಲಂಗಿದವೋ, ದಾರವ ನೋಡಿ ಓಡಿ ಉಣಿತರೋ ಅದೇ ಜನನ ಮುಂದಾಡು எங்க ஏசாமிக ஸ்தாபது கூட எங்க ரெட்டிகா தோந்திக்கு தங்கவ ಕೊಟ್ಟುದನ್ನ ತಂಗವೇ ಅರ್ಪಣಿಸದನ ನನ್ನ ನೋಡಿದು ಮುಡಿದ್ರ. ಇದು ದೇವ್ರಿಗವ ನಂಗ ಕೂಡ ಅಟ್ಲೆ ನಂಗವೋ ಕಡೆಯಿಸಿಗಟ್ಟೆ ದೇವ್ರಿಗಾಯಿ ನಿಪ್ಪುದು ಮುಡಿದ್ರ. ಎಲ್ಲೆಲ್ಲಿ ಒಲೆಯೋ ದೇವರ ಪತಿ ಏನೋ, ಎಲ್ಲೆಲ್ಲಿ ನಿದ್ರಿಯೋ ದೇವ್ರ ಒಳ್ಳಮಾಮದ್ರ ಏನೋ, ಎಲ್ಲೆಲ್ಲಿ ಇದ್ರಿಯೋ ದೇವ್ರಿಗಾಯಿ ನಾ ಜೀವಿಸಿನೆ ಹತ್ತಂಬುದ್ರ ನಂಗ வெளிப்படுத்தது ಮುಡಿದ್ರ. ಅದೇ ಸೀಡರ್ಕಿಂತ ಕಡೆಯಿಸಿದೋಗೆ ಯೇಸುವಿಗಾಗಿ ಎಲ್ಲಾ ಸೂழ்நிலையினோ ನಂಗ ಬದುಕ ಕೊಟ್ಟದ ನಂಗ ಅರದು. ಇಂದು ಆ ಸೀಡರ್களுடைய ಬದುಕು ನಂಗ ಒಂದು ಸಾಕ್ಷಿಯ ಹಿಡಿದೆ. ಈ ಲೋಕದೋಗೆ ನಂಗ ಬದುಕಲ್ಲ, ಈ ಲೋಕದೋಗೆ ಏಸ್ ಕಾಲ ಬದುಕಿದೊಂಬುದು ದುಡ್ಡದಲೆ ಯೇಸುವಿಗಾಗಿ ಏನು ಮಾಡಿದೋ ಎಂಬುದು ಮುಖ್ಯ. ಯೇசுவிಗಾಗಿ ಏನವ ಈ ಲೋಕದೋಗ சாதிச்சதோ அதுதான் ನಂಗ ಮುಖ್ಯ. இந்த உலகத்துல எத்தனை ஆண்டுகள் வாழ்கிறோம் என்பது முக்கியமல்ல, இயேசுவுக்காக என்ன சாதித்தோம் என்பதுதான் முக்கியம். அன்பான குடும்ப திருமக்களே, பரிசுத்தாவி நம்மோடு கூட இருக்கும்போது யாரையும் எந்த ஜனங்களை கண்டு ஓடி ஒளிந்தார்களோ, எந்த ஜனங்களுக்கு முன்பதாக நிற்க கவலைப்பட்டார்களோ, எந்த ஜனங்களை சந்திக்க வேதனைப்பட்டார்களோ, அதே ஜனங்களுக்கு முன்பதாக இயேசு உயிரோடு இருக்கிறார் என்பதற்கு நாங்கள் சாட்சிகள் என்று சொல்லி சீடர்கள் தங்களை ஒப்பு கொடுத்ததை நம்மால் பார்க்க முடிகிறது. ಇಂದು ನಂಗಗೂ ಹಿತಮಾಕ ಒಂದು ಸಾಕ್ಷಿಯುಳ್ಳ ಒಂದು ಬದುಕ್ತಾ ನಂಗ ಬೇಕು ಅಂದಾಗಿ ದೇವರು ಕೇಳ್ತಾರ. ಒಂದು ಬೈಬಲ್ನ ನಂಗ ಓದಿಲೆ ಸ್ಟೇವಾನ ಕುರಿತು ನಂಗೆ ಅರ್ದು. ಸ್ಟೇವಾನು ಬದುಕು ನಂಗ ನೋಡ್ಲೆ. ಸ್ಟೇವಾನು ದೇವ್ರಿಗಾಯಿ ಬದುಕಿದ ಒಂದು ಮನುಷ್ಯ, ದೇವ್ರಿಗಾಯಿ ಬದುಕಿದ ಒಂದು ಸಾಕ್ಷಿಯುಳ್ಳ ಒಂದು ಮನುಷ್ಯ. ಒಂದು ಜನ ಈ ಸ್ಟೇವಾನು ನೆರೆಯಡೆಗೋಗಿ ಯೇಸುವಿ ಪತಿ ಏನವೆ ಇವನ್ ನೆರೆಯವ ಯೇಸುವಿಗೆ ಆದಾಯ ಮಾಡನವೆ ಇವನ ಕೊದುಕ್ಲ ಸರಿಯಾಯ್ಟ್ರ ಎಂದು நிறைய யூதர்கள் எல்லாம் செய்தோ ಆ ಸ್ಟೇವಾನಿಗೆ ಎದುರ ಬಂದ್ರು, ಕೈಯನ್ನು ಕಲ್ಲಿ ತಿಂದ್ರು.
ದೊಡ್ಡ ಕಲ್ಲು ಎತ್ತಿಂದ್ರು. ಎತ್ತಿಟ್ಟು ನೇರ ಹೋಗಿ ಸ್ಟೇವಾನ ಕೊಬ್ಬುದಗಾಯಿ ಕೂಟಕೋಡ ಸೇದು ಅಮ್ಮ ಮೇಲೆ ಕಲ್ಲು ಇಟ್ಟು ಮಾಡನೆ ಆ ಸ್ಟೇವಾನ್ ಕವಲೆಯೇ ಪಡಲೆ. ಆ ಕಾட்சியோ, ಆ ಕಲ್ಲೋ, ಆ வேதனையோ, ಆ துன்பவோ ಸ್ಟೇವಾನಗ ತೋರ್ಲೆ. ಅಮ್ಮ ಕಣ್ಣ ವಾನಗ ನೇರ ನೋಡಿದ, ಅಲ್ಲಿ ಯೇಸುವಾಮಿಯ ದರ್ಶಿಸಿದ ಪರಲೋಕ ಕಾட்சி அவன் கண்டு செய்தா. இதோ இயேசுவைவோ கூட இப்ப சீடர்களுவோ தூதர்களுவோ நான் தரிசினேன். இன்றைக்கு ஆ உன்னத தரிசனவா அம்மா பெற்றுக்கொண்டா. பரிசுத்தாவினால் நிரப்பப்பட்டு இந்த காட்சி கண்டதாக திருமறை சொல்லுகிறது. இதுதான் ನಂಗ ತೇಡಿ ಬಪ್ಪ ದೇವ್ರ ನಂಗ ತಪ್ಪಿಸ್ತು. ಈ ಲೋಕದೋಗೆ ನಂಗ ಬದುಕದು ಒಂದೇ ಒಂದು ಬದುಕದ. ಈ ಬದುಕನ್ನು ಸಾವಡದೆ, ಈ ಬದುಕನೋಗೆ ಎಸ್ ಕಾಲ ನಂಗೆ ಇದನ್ನೋಂಬುದು ಮುಖ್ಯ ಅಲ್ಲ, ಯೇಸುವಿಗಾಗಿ ಏನು ಮಾಡಿದೋಂಬುತ್ತ ಮುಖ್ಯ. ಈ ಜಮದೋಗೆ ಈ ಚೈದಿ ಕೇತುಂಬ ಒಂದೊಂದು ಜನವೇ ನಂಗಗೋಸು ಒಂದು ಅರ್ಪಣಿப்பு ಬೇಕು, ನಂಗಗೋಸು ಒಂದು ತೀರ್ಮಾನ ಬೇಕು, ನಂಗಗೋಸು ಒಂದು ಅರ್ಪಣಿப்பு ಬೇಕು. ದೇವರೇ ನಿನಗಾಯಿ ನಾ ಬನ್ನೆ, ನಿನಗಾಯಿ ನಾ ಜೀವಿಸಿನೆ, ಕಡೈಸಿ ಘಟ್ಟ ನಿನಗಾಯಿ ನಾ ಈ ಲೋಕದೋಗೆ ನಾ ಜೀವಿಸಿನೆ ಎಂದಿಗೆ ನಂಗ ಒಪ್ಪು ಕೊಟ್ಲೆ ನಿಶ್ಚಿವ ನಂಗ புது ಬೆಲೆನ ನಂಗ பெரு முடிதுரா. ನಂಗ ದೇವರಿಗಾಯ್ ಸಾಕ್ಷಿಯ ಜೀವಿಸ್ತಗ முடிதுரா. ಈ ಜಾಮದೋಗೆ என்ன தன்ன ஆண்டவரே என்ன ஒப்பு கொடுத்தன ஆண்டவரே. ನಿನ್ನ ತುದಿ ಏನೆ, ನಿನ್ನ ತುದಿ ಒಪ್ಪಡೆಲ್ಲ ಏನೆ, ಎನ್ನ ಬದುಕು ಅಡಗನ ಘಟ್ಟ ನಿನ್ನ ತುದಿಯವೇ ನಗೆ ಹೇಗೆ ಕಡೈಸಿ ಘಟ್ಟ ನಿನಗಾಯಿ ನಾ ಜೀವಿಸಿನೆ ಎಂದಿಗೆ ನಂಗವ ಅರ್ಪಣಿಸಲೆ. ಅದುವೇ ಸಾಕ್ಷಿ ಉಳ್ಳೊಂದು ಬದುಕು. ಆ ಬದುಕೆ ನಂಗವ ಈ ಲೋಕದೋಗೆ ದೇವ್ರ ಕೋಡ ಇಪ್ಪಂಗೆ ಮಾಡ್ರ. ಆ ನಂಬಿಕೆಯೋಡ ದೇವ್ರಿಗಾಗಿ ನಂಗ ಅರ್ಪಣಿಸವ ಈ ಜಾಮದೋಗೆ. ದೇವರೇ என்ன முட்டிவேந்திக்கு தேவர் கூட நங்க நோடி தேவருக்காய் நங்க அர்ப்பணிச்சவா. கண்களை மூடி ஆண்டவரே நோக்கி நம் ஜீபே ஆண்டவரே இந்த வேளையிலப்பா என்னை உமக்கென்று அர்ப்பணிக்கிறப்பா, என்னை உமக்கென்று தாழ்த்து ஒப்பு கொடுக்கிறேன். இதோ இந்த நேரத்துல நான் வாழுகிறேன் இந்த ஒரே ஒரு வாழ்க்கை உமக்கென்று சாட்சியாய் ஜீவிக்க என்னை ஒப்பு கொடுக்கிறேன் என்று சொல்லி என்னை அர்ப்பணிக்கிறேன் என்று நம்மை ஆண்டவருடைய கரங்களிலே நம்மை ஒப்பு கொடுப்போமா. நாம் வாடுகிற இந்த ஒரே ஒரு வாழ்க்கை பரிசுத்தாவியானுடைய பிரஸ்தனம் என்னோடு கூட இருக்க முடியாது. என்னை உமக்கென்று ஒப்பு கொடுக்கிறப்பா, என்னை தெரிந்து கொள்ளும், என்னை பயன்படுத்தும், அநேக சாட்சியாய் ஜீவிக்க, புது பலன் அடைந்து இந்த உலகத்துல ஜீவிக்க கிருபை செய்யும் என்று சொல்லி நம்மை ஒப்பு கொடுக்கும் போது நிச்சயமாய் கர்த்தர் நம்மோடு கூட பேச முடியும். கர்த்தர் மகிமைப்படும். ஜீவிப்போமா. ಏಗಿನೇ ಸೋಮಿಗ ತುದಿಯ ಏಗಿನೇ ನಾ ಎಂದೆಂದು ಏಗಿವೆ ಮನಸ್ಸ ತರದು ಏಗಿದೆ. ನಾ ಎಂದೆಂದು ಏಗಿದೆ ಮನಸ್ಸ ತರದು ಏಗಿದೆ. ಏಗಿನೇ ಸೋಮಿಯ ತುದಿಯ ಏಗಿನೇ ನಾ ಎಂದೆಂದು ಏಗಿನೇ ಮನಸ್ಸ ತರದು ಏಗಿದೆ. ನಾ ಎಂದೆಂದು ಏಗಿನೇ ಮನಸ್ಸ ತರದು ಏಗಿದೆ. அன்பின் பரலோக பிதாவே, பரிசுத்தமான இந்த மாலை விளக்க நன்றியோடு மிச்சிருக்கிறப்பா. இந்த வேளையில கூட கத்தாவே இந்த செய்தி மூலமாக நீ பேசினீர் என்று நம்புகிறப்பா. ದೇವರೇ ಈ ಜಾಮದೋಗ ನಿಂಗೆ ತಂದ ಐಕ್ಯಗಾಗಿ ನಿಂಗೆ ಸ್ತೋತ್ರ ಏನಪ್ಪ. ಈ ಜಾಮದೋಗಿ ಟಿವಿ ಮೂಲವ ಇದೋ ಈ ಬಡಗ ಕதைಯವೋ ಈ ಮಾತವೋ நிறைய ಜನங்க கேத்துரும் நம்பினப்பா. எல்லா ಜನಗಳು நீ சமாதான தா தேவரே. எங்க புது பெலன் ಬೇಕು ದೇವರೇ, புது சமாதானம் எங்க தப்பு தேவரே. இதோ சாட்சியாய் நீங்க நினகாய் நாங்க ஜீவித்தப்பா. கடைசி கட்ட எல்லி வலையும் நினகாய் எங்க பதுக்கு கூடிய ஸ்லாக்கியவ நீங்க தப்புதோன்னு கேட்கணும். இந்த நேரத்துல கூட இந்த தொலைக்காட்சி மூலமாக இந்த செய்திகளை பகிர்ந்து கொள்ள அந்த வாய்ப்புக்காய் நன்றி அப்பா. இந்த ஆயத்தம் செய்த ஒவ்வொரு மக்களையும் ஆசீர்வதிக்கும். தொடர்ந்து இந்த தொலைக்காட்சி இன்னும் அநேக மக்களுக்கு ஆசீர்வாதமாக இருக்க கிருபை செய்வீர் நம்புகிறோம். துதிகன மகிமை உமக்கே நாங்கள் செலுத்துகிறோம். ಸಂಧಿಕಪಡಾದ ಈ ಗ್ರಾಮದೋಗ ಎಲ್ಲಾವೇ ಇದೋ ದೇವರೇ ನಿನ್ನ ಗವ್ವವ ಅರುವುದೋ ಅದಕ್ಕೆ ಎಲ್ಲವೂ பயன்படுச்சோ. ನಿನ್ನ கிருபை எங்க கூட அடலி. இந்த நீலகிரியிலே சந்திக்கப்படாத கிராமங்கள்
ஒவ்வொன்றும் சந்திக்கப்படட்டும். உங்களுடைய சமாதானம் எங்களோடு கூட இருக்கட்டும். இயேசுவின் மூலம் ஜெபங்களும் எங்கள் நல்ல பிதாவே. ஆமென், ஆமென், ஆமென். ஆமென், ஆமென். நன்றி பாஸ்டர். நிச்சயமாகவே உங்களுடைய சாட்சி, ஆராதனைகள் ஜனங்களை நல்ல ஒரு இதுல உற்சாகம் ஊட்டக்கூடியதான, அதே நேரத்துல சிந்திக்க வைக்கக்கூடியதான, அந்த கடைசி காலத்துல சிந்திக்க வைக்கக்கூடியதான நல்ல ஒரு ஆசீர்வாதமான வார்த்தையை கொடுத்தீங்க. நம்மை தேடி வந்த தேவன், அந்த தேவனுக்காக நான் நிக்கிறோம்னா பரிசுத்த ஆவியானவன் நம்ம இடத்துல பலன் வரணும். அல்லேலூயா. பேதுருவின் தோல்வி இருந்தாலும் அபிஷேகத்துக்கு பிற்பாடு அவர் எப்படி நல்ல ஆண்டவருக்காக வைராக்கியமா நின்னான்னு சொல்லி நல்ல ஒரு அற்புதமான செய்தியை கொடுத்தீங்க. நமக்காக சிலுவை உண்டு. அல்லேலூயா. நல்ல நாம் தான் சாட்சிகள். அந்த நாட்கள்ல சீசர்கள் நாங்கள் சாட்சிகள் சொன்னாங்க. இந்த நாட்கள் நாமே சாட்சியா இருக்கிறோம்னு சொல்லி அந்த பகுதியில ஒரு சவாலான ஊழியத்தையும் செய்து கொண்டு அல்லேலூயா இந்த நாள்ல நேயர்களுக்கும் நல்ல அப்படிப்பட்டதான ஒரு வைராக்கியத்தை கொடுக்கக்கூடியதான ஒரு செய்தியை கொடுத்திருக்கீங்க. நிச்சயமாகவே ஒரு ஊழியங்களுக்காக ஜெபிக்கிறோம், ஜெபிப்பார்கள். கர்த்தர் தாமே உங்களை ஆசீர்வதிப்பாராக. தேங்க்யூ பாஸ்டர். இந்த நிகழ்ச்சியில நீங்க கலந்து கொண்டு அன்று வார்த்தையை